ဟုတ်ပြီကဲအဲ့ဒါဆိုလို့ရှိရင်ဒီနေ့သင်ခန်းစာကိုစမယ်ဒီနေ့သင်ခန်းစာကကြတော့နေရာလေးတွေကိုမေးမယ်ဥမာကိုသိချင်တဲ့နေရာလေးတွေပေါ့ဥမာစေယုံသွားချင်တဲ့စေယုံဘာမှလဲဒါမှမဟုတ်လို့ရှိရင်ရုံကန်းကိုသွားချင်တဲ့ရုံကန်းဘာမှလဲဆိုတော့ဘာမှလဲဆိုတော့အသုံးအနှုန်းလေးကိုလေ့ကျင့်မှာနော်အဲ့ဒါဆိုရင်ဒီနေ့အတွက်သင်ခန်းစာကိုစမယ်မီနာဆာဟာဂျီမေမာရှော့ဟာဂျီမေမာရှော့အရင်ရေးထားမှာနော်စာကူးနေတဲ့လူကလည်းကူးနေမယ်။အကယ်၍စာကူးလို့ပြီးသွားတဲ့လူကလည်းအတန်ထွက်လေးနားထောင်လို့ရအောင်နော်။စမ်းစစ်အားအတန်ထွက်လေးတော့ပြောပြနေမယ်။ရင်းနဲ့နားထောင်နေလို့ရအောင်နော်။အရင်ပြီးအောင်တော့ရေးနော်။ဟုတ်ပြီအားစရင်ရုံးကားကိုအတန်ထွက်ကဂျီမူရှော့။အစည်းဝေးကားကိုအတန်ထွက်ကခိုင်ဂီရှိစု။အခန်းဆိုတဲ့ဂျပန်စာကဟဲယ။စာတင်ကားကျော်ရှိစု။စာတောက်ဆောင်ရှော့ကူဒို။အင်းဒါတိုးရီလေးဟိုတဲအရိုင်လို့လည်းခေါ်တယ်အင်တာ။ဟိုတဲအရိုင်။အဲ့ကြောကောင်တာကိုကြတော့ဥကက်စကက်။လော်ဘီကိုကြတော့လော်ဘီ။အင်ကိုကြတော့ဥချီ။ကုမ္ပဏီကိုကြတော့ခိုင်ရှာ။စေးယုံကိုကြတော့ဘျောအင်။ကျောင်းကိုကြတော့ကက်ခို။ရေးပေးပါ။တစ်ခေါက်ပြန်ဆုံးနေမယ်နော်။ရေးတဲ့လူကလည်းပြီးအောင်ရေးမယ်။ဂျီမူရှော့ခိုင်ဂီရှိစု။部屋、教室、食堂、トイレ、お手洗い、受付、ロビー、うち、会社、病院、学校、はい。好比皆さん、お先生や、うま、サーレットクビーがあれ、ビビーだ、それ、メゴリメ、見えれ。皆さん、皆さん、さ、ルジメンをこれ。皆さん終わりましたかと見られめ。皆さん逼れるはろはい終わりました。ဖြစ်မယ်。ကဲ皆さんမပြီးသေးဘူးဆိုလို့ရှင်နော်ဆန်းစေကိုပြန်တုံပြန်လို့ရတယ်。ဒီရဲ့မာတာです。ဆိုလို့ရှင်ဆန်းစေကစောင့်နေမှာပေါ့နော်။စောင့်ရင်းနဲ့အတန်ထွက်လေးတွေဖတ်ပြနေမှာ。ကဲပြီးပြီ。はい終わりました。ဆိုလို့ရှင်နော်ဆန်းစေကတူတူစုံမဲ့ဖတ်မဲ့တူတူသွားပြီးရောပုံကတ်လေးနဲ့တခါလဲကြက်မှာနော်。အဲဆိုရင်ဒီပုံစံလေးအတိုင်းဆန်းစေမေးသွားမယ်。စာတစ်ခုပြီးပေးမယ်。ပေးပြီးတိုင်းအမြဲတမ်းみなさん終わりましたかそれメゴンリーねメメピーマピーさんもねボเนาะไอ้ปုံสันนี้ต่อมาครับพี่อ่ะสิเอจิมั้ยみなさん終わりましたかはい終わりましたはい終わりましたดีหาก็บาเลยจิมุช็อยงกาဆိုတဲ့ຕົງຕົງလေးอ่ะจิมุช็อครับพี่နောက်တစ်ခုอ่ะจ้ะတော့ซีเวกันซีเวกันကိုญี่ปุ่นสามาคายกิชิสุคายกิชิสุคายกิชิสุจิมุช็อคายกิชิสุတခါတည်းတူတူကြလာမယ်နော်ဂျီမူရှော့คายกิชิสุဒီမှာလည်းတူတူဆိုကြည့်ပါအောင်ဂျီမူရှော့คายกิชิสุဒီရုံးကန်းပုံလေးอ่ะဂျီမူရှော့ဂျီမူရှော့ဟုတ်ပြီရအောင်နော်ရုံးကန်းပုံလေးอ่ะဂျီမူရှော့စီဝေးကန်းပုံလေးอ่ะคายกิชิสุဆိုကြည့်ပါคายกิชิสุဟုတ်ပြီရုံးကန်းဂျီမူရှော့คายกิชิสุဟုတ်ပြီคายกิชิสุနောက်တစ်ခုကကြတော့အခန်းပုံစံလေးအခန်းငယ်လေးကိုကြတော့ဟဲယလို့ခေါ်တယ်ဆိုကြည့်ပါဟဲယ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 ယုံကဂျီမူရှော့စီဝေကခိုင်ဂီရှိစုအခန်းဟဲယဟဲယဂျီမူရှော့ယုံကဂျီမူရှော့ခိုင်ဂီရှိစုစီဝေကခိုင်ဂီရှိစုဟဲယဟဲယဟုတ်ပြီအခန်းကိုဟဲယလို့ခေါ်နော်နောက်တစ်ခုဆက်သွားမယ်နော်စာသင်ခန်းပုံလေးကိုတွေ့ရယ်စာသင်ခန်းကိုじゃအရင်ဆုံးတူတူဖတ်လိုက်အောင်နော်教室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 ဟုတ်ပြီဒီပုံလေးကစာသင်ခန်းပုံလေးက教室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 ယုံကဂျီမူရှော့ဂျီမူရှော့会議室会議室စီဝေကဟဲယဟဲယအခန်း教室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 啊စာရင်းငန်းလို့တွေ့တာဟောနော်အဲ့ဆိုလို့ရှိရင်လေးလုံးရပါပြီကြက်တာနောက်တစ်ခုရှော့ခုဒိုကြက်မှာနော်စားတောက်ဆောင်လေးကိုကြတော့ဘယ်လိုခေါ်လဲဆိုလို့ရှိရင်တူတူဖတ်ကြည့်လိုက်မယ်ရှော့ခုဒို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 စားတောက်ဆောင်ဘယ်လိုခေါ်လဲရှော့ခုဒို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 ယုံကဂျီမူရှော့ဂျီမူရှော့ရှော့ခုဒိုစားတောက်ဆောင်ရှော့ခုဒိုလို့ခေါ်ရနော်ယုံကဂျီမူရှော့ဂျီမူရှော့တွေ့တယ်
นาซีเวกาคายกิชิสุนาดกุอะคาเฮียเฮียนาซาเตงกาคิโอชิสุมันเนซาดาซองอะชักคุโดฮอบีอะเปลี่ยนย่อจีดามะเนาะซาดาซองชักคุโดชักคุโดคิโอชิเฮ้ฮะเดคิโอชิสุซาเตงกาบาเลคิโอชิสุชักคุโดคิโอชิสุเฮียเฮียคายกิชิสุ好的คายกิชิสุซีเวกันด้วยนะคายกิชิสุจิมุโชจิมุโช好的ยองันด้วยเลยชักคุโดชักคุโดซาดาซังด้วยเลยคิโอชิสุคิโอชิสุ好比便秘药药剂用呢ชักคุโดชักคุโดจิมุโชคายกิชิสุเฮียคิโอชิสุชักคุโดキョウシス。ヘヤ。ヘヤ。はい。カギシス。はい。できました。やだわび。あ、そろしん、なおさろんれいどどたっちゃじみな。えんだー、そりゃぼんれいをどいで。ていどもどばう。だめれ、えんだーわな。だれやばれれせん。といれ。そじば。といれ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 。な、といれ、そろしん、といれるぴょうれ。နောက်ကိုကနေပြီးတော့တူကြီးလည်းလို့ပြောရတဲ့ဆိုင်လို့ရှိရင်ရင်ကျေးတဲ့တုံးတုံးနေနဲ့ဟိုတဲအာရာကြီးလို့ပြောမှဆိုလို့ရှိရင်လက်သွားဆေးတယ်လက်ဆေးတဲ့အခန်းလို့ဆိုလို့ရတယ်ခြေလက်ဆေးတဲ့အခန်းကိုဟိုတဲအာရာကြီးလို့လည်းခေါ်တယ်အဲ့တော့အကယ်၍ကိုကနေပြီးဥမာအရင်ကျေးကျေးပြောချင်တယ်ဆိုလို့ရှိရင်ဟိုတဲအာရာကြီးလို့ပြောလို့ရတယ်ဒါမဲ့တကယ်ချင်းပုံစံမျိုးမှာအချင်းချင်းကတော့တူကြီးလည်းလို့ပြောရတာနော်နှစ်ခေါက်စလုံးနှစ်ခုစလုံးတော့ဆိုထားလိုက်မယ်ဒီပုံလေးကတူကြီးတဲ့ဟိုတဲအာရာကြီးဆိုကြည့်ပါတူကြီးတဲ့ဟိုတဲအာရာကြီးဟုတ်ပြီ။နောက်စာတူတူကြက်သွားလို့ရှင်တော့ဦးသေးအရာကြီးခဏဖြုတ်ပြီးတော့မဆိုဘဲနဲ့ကြက်မှာနော်။ဘာလို့လဲဆိုရင်တူကြီးတဲ့ဦးသေးအရာကြီးစာဆိုလို့ရှင်မညီမဆိုလို့တူကြီးတဲ့တခုပဲခဏဆိုတာမှာနော်။ဒီတားကမှာတော့ဦးသေးအရာကြီးလို့လည်းပြောလို့ရတယ်။ရင်ကျေးတဲ့သုံးနှုံးဆိုတာလေးသိထားမယ်။ဟုတ်ပြီ။အဲ့ဒါဆိုဒီပုံလေးကတူကြီးတဲ့ခိုင်ကြီးရှိအခိုင်ကြီးရှိစမမေးသေးပါဘူး။စီဝေခန်။ကျော်ရှိစစာတင်ကချက်ခုဒိုဟုတ်တယ်စာတော့ဆောင်။ဂျီမူရှော့用个黑呀黑呀好的啊看都一的都一的应该呢好比那帮你的话啊那帮你的话就跟着就在帮着你了呢啊来说他呢啊妈咯好比啊就是有个是给路什么呢比帮你不如看不来有个是给有个是给有个是给好比啊就 reception 不如看不来有个是给好比有个是给比马上这种美国梦的里面 grammar pattern 的专门呢老子 forget 一样接他呢好比你帮你啊有个是给有个是给卡基西斯卡基西斯是为啥有西斯有西斯差点啊食堂食堂好的查到啥积木小用的黑呀阿卡都一的都一的 ,Casket, 好比 ,Casket, 要玩呢好比啊这路线那估计啊那个叫 Lobby, 走在东东里把马上来把 Lobby 马上里面 Lobby 过被你阿妈妈的没路呀吧第二家咯都啊 ,English salon, 我们就帮他咧 ,lobby 是咧 salon, 这边你也帮表咧请嘛 ,lobby 就骗你 ,lobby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 , 所以哈拉咱都嘛没事二咱没事没事也看到了都路西的 salon 来帮咧请嘛 ,lobby 是骗他咧 ,lobby, 但是说他咧 ,lobby, 是为什么呢好比你帮你也把咧 ,lobby, 嗨 ,lobby, 可得哇底下个都一的これは部屋部屋これは事務所部屋部屋トイレロビーロビーはいそうですはいそうですわいいほっぱれでほっぴあずるしんさっちゃらいめのえんそれどんどんれをじゃめぱじやうちうちうちほっぴえんそれどんどんれやうちそじばうちほっぴぴゃんぴゃんじゃめのよめのこれはうちこれはロビーこれはうちこれはトイレこれは部屋これは事務所はいそうですこれは食堂サダさんのこれは事務所用が部屋あかんトイレいいんだうちうちいいのうちなるくじゃあなるくはじゃあ3つ色は对面サロンリアポンリア
กำลังบอกเลยเนาะอาสุรชินเองซันเซอร์ญี่ปุ่นลงมาบล็อกคอลเลสแล้วคาอิชะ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 ที่บอกเลยด้วยคาอิชะเอาไปคาอิชะคาอิชะที่บอกเลยอ่ะอุชิอุชิคาอิชะโดยเดโดยเดอาส่วนสั่งลงเลยเดี๋ยวเราเมียเราจะไปรู้ตีว่าเนาะตีว่าเราแกก็ว่ากูประมาณเลยส่วนไม่กงเลยเนี่ยด้วยไหมอุมากูไม่ได้ตอนไม่ยงกันประมาณเลยส่วนต้องลงเลยอุมาเองประมาณเลยน่ารักโดยเดยี่จีเลยโดยเดเองได้ประมาณเลยไม่ไม่ได้รู้สิ่งกูต้องข่ายออกมาเอาไปอาส่วนได้เลยอ่ะคายชะอุชิอุชิโนบิโนบิはいケスケケスケカウンターをケスケロコなあそう設置してみてな。で、ボンレやろ、西洋ボンレ。西洋をジャパンのサロンでブルコレそれを発置い。病院。病院。病院。はい、これは病院。ロビー。うち。うち。会社。会社。トイレ。トイレ。部屋。部屋。事務所。事務所。はい、そうです。じゃあ、次に、脳損サロンに入れていただきます。脳損ちゃんのサロンに、ジャンボンさんに、ジャンボンに、じゃあ、ロジェバンの、学校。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 好比、あ、そう、ディボンに、学校。好比、ジャンボンまでね、こう、見てたの。好比、ディボンに、学校。食堂。食堂。あ、次に、ปงนี้เลยกงลงเปลี่ยนเยอะแล้วไหมสุดแล้วไหว้พวกมาได้เข้าจีบีสุราไหมเนาะภาษาเน้นมันมีอย่างหรอกให้คนเดียวว่าจิมุชโชยองก้าจิมุชโชซีเวก้าคายกิชิสอาคาเฮียเฮียคิโอชิสคิโอชิสชักดูทอยเล่ทอยเล่ฟุเคสเกะฟุเคสเกะโรบีโรบีอุชิอุชิคายชะคายชะ病院病院学校学校あそういうグラマーパターンにねさてみな好比あそろしん先生はディガローアデコトワジンネネアレレを見めそろしんディバイマーバレサーダーレイネコワメイロヤレバマレそれトンノンレアどこですかレシーンネナタンレアなどこですかバマレそれトンノンレイを便表めどこですか？好比あ、所以皆さん、誰を知りびだ、びびだと便利めな。皆さん、終わりましたか？はい、終わりました。はい、終わりました。ビエルは、はい、終わりました。まあ、さ、三時にね、ビデバウソイの、いいえ、まだですと表るや。な、好比あのはね、ビビゾ三時あ、ディアリネサドメ。こらがバマレそれ東東里や、ウバマ、事務所里面他吧了な。熊岗里挂没进来。熊岗里啊，バマレそれ東東里だめめするし。事務所はどこですか？便表示め。事務所はどこですか？好比あずろしん、かくれれじめ。ぽんざんりねれさでめ。ティパタンりれさでめの。ふわかれをティレさでめ。ファイボーマーへん表示ねめ。ピーマーかねとめの。好比よんがんばまれ。事務所はどこですか？はい。せいわいがんばまれ。会議室はどこですか？あかんばまれ。部屋はどこですか？さてんがんばまれ。教室はどこですか？なるくさたさんばまれすん。食堂はどこですか？えんたばまれ。トイレはどこですか？えじょうかんだばまれ。ゲスケはどこですか？な、ロビーめめ。ロビーばまれ。ロビーはどこですか？えんばまれ。うちはどこですか？カンプニーばまれ。会社はどこですか？なるく、西洋めめ。西洋ばまれ。病院はどこですか？ジャンバマレ。学校はどこですか？好比あずるしん。こらがバマレ。それトントンリーコメダダメな。とは便秘令め。便秘やメゴンリーリーじゃ。便秘やピーリーリーじゃ。こはさーさーロメソルシンのティーリーめな。ロロゼこは言い切れポイントリーボ。バマレ。それトントンリーをべティーバイマテネな。あずん、便秘ろ。かくりーねさーてめそんよ。ピムラ。ピパレ。好比あずるしん。အစင်းလိုက်တော့မဖြစ်တော့เนาะဒီចောင်းဆိုတဲ့ပုံလေးနဲ့ပြရင်ပြမယ်အခန်းဆိုတဲ့ပုံလေးနဲ့ပြရင်ပြမယ်အဲ့ဒါမိနာစာဒီတစ်ခါចောင်းအခန်းဆေးရုံဆိုတဲ့ပုံစံမျိုးပဲမဟုတ်ပဲねတစ်ခါလဲစာចောင်းလုပ်ပေးရမယ်ចောင်းဆိုလို့ចောင်းပုံလေးပြရတယ်ចောင်းပုံမှာလဲအိမ်ပုံလေးပြရတယ်အိမ်ပုံမှာလဲတစ်ခါလဲစာចောင်းလုပ်မှာเนาะဟုတ်ပြီအဲ့ဆိုရင်ဒီပုံလေးတွေ့တော့学校はどこですかចောင်းပုံမှာလဲ事務所はどこですか？好比四間房嘛，来明年咯。事務所はどこですか？部屋はどこですか？好比一間房嘛，来明年嘞。部屋はどこですか？
はい、トイレはどこですか？エンダバマレミジね、トイレはどこですか？会社はどこですか？会社はミディラ、会社のコロナ、会社はどこですか？うちはどこですか？ホビーエンミジね、エンディジネね、うちはどこですか？ロビーはどこですか？ロビー見るの？なぶディボンリア？病院はどこですか？病院、西洋の？西洋ばまれずに。病院はどこですか？なディボンリア？受け付けはどこですか？なエジョガンダばまれずに。受け付けはどこですか？ディボンリア？会議室見るの？会議室はどこですか？リボンリア、教室はどこですか？さてがままれるみたいで。リボンリア、食堂、食堂、食堂はどこです？さあ、ワイボンマービアミーサーズにじめ。ハビー、ションガー、事務所、会議室、か、部屋、さてが、教室、さあ、さあ、食堂、インダ、トイレ、エジョガンダ、ウケスケ、ロビー、イン、うち、カンニ、会社、西洋、病院、チャン、学校、ホビー、ペンマーレ、それはどんどんリアバレレ、どこですか？ホビー、あずるしん、みなさん、ディーバイマー、ディーサロンリリディメ、ゴドワジンネアリリボノ、ペアリーザ、チェタメ、ホビー、あずるしん、ディーバイア、サンセロア、ディラベビメ、ソルシン、チェパンザマビオラ、今日はディニガロ、これで終わりましょう。みなさん、はい、終わりましょう。はい、ありがとうございました。チーズテマレ。